ညောဆောင်ပေကတိနီချမ်ဟုံးဒနကူယာပတကချောယလပီဆောစီဇွန်ဒီနဲလူအလူပလောင်းလင်တို့နုံတီကပလောင်းတို့အောင်းတနာတော့ကောတိကူပေးကြလာချီလာတောလာရှာလာယီအမမောမုံဝန်ဒါစခောဝကေနွန်းဒိုင်အစံပတ်ချာတဲ့စံစကလူဂျီယလုံးတဲ့တေရှင်းတော်တဲ့စစ်တော်ကြံကူပြေချီတော့လာကသခီကစံပေါ်ဝေကောင်ကတော့တဲ့သောစတန်ကျေကြလူပြေလာဟိုင်တော့ရကူဟိုင်တရှိနွန်းကျလူကျရင်ရမှုတီကီနော်ကတိနချာမေမုံပေကျနာကြီးရမှုကျူပတီချက်မပေါ်လာနာပညာကိနအဲဇာဟူဝတ်တော့မုံနော်သူချက်ချင်ဝဲတုံသတိလော်နေနာဘွာလုံဝန်တဲ့လောတဲ့နင်းသတိချေညောင်းတဲ့ကပေါရလုံးတဲ့ကြလားကောပီစနကတိနိချမုံအဲကြလားကဲလေကြလားကြီးအားဟိုင်ချင်းဝဲတုံသတိမွေဤတုကတိမုံမယုံလေကူစားတဲ့ရောရနေရှာချီတော်ယူလားရှာရနေဘာနောတဲ့ကြာနေပုံမတဲ့သာစုနဲ့အဲနေမုံကားကတိလာဟိုင်နာပေမုံကြီးမွကြံကြေဩပေမုံနီပေါတိကြဟသစုတဲ့တဲ့လော်လော်လေးချီမူတီနာလပူဇာကျဆံပတ်ချန်ကြောတဲ့ TV ကြလခခေပေးစုအကတိနေချမုံကကတတော်ရုံးလင်းတဲ့နေ့ကျချီတောင်းနော်နေ့စားလာကျရသောဆံပတ်ချန်ဆံစပွန်ကြီးနုံလောက်ကိုရပြေစွန်ဂျင်းတော့အန်နော်ဟာကျရသူသတ်တွန်းကျင်းတဲ့အမေရိကန်လဲတော်လာတဲ့ရှော့တီတောင်းတော့လူတဲ့ချေဒီလိုတဲ့ချေဝလာဟာတဲ့ရင်ရဝခေါခခေါတာရင်ချင်းဆောင်ရှယ်လီလုံးတဲ့ချေဖာကီလည်းနေဝိုင်ခုံောလူတဲ့ချေလို့တဲ့ဆလဝါကီယာပေါ်လန်လောင်မတော်လူတဲ့ချေဝနီနာအာလာဗီယာတော်တဲ့ချေညရေရေတဲ့နော်နာလဲတောင်ရှယ်မောတော်ဝညဟုံမစ်နင်ကိုကျွာအာယာတဲ့ကိုကူစမိုင်လာတဲ့စဖာဆိုဝီယာနဲ့ကြောင့်မူပူတော်ယူခန်ကတူတော်တောင်းစီတော်လူတဲ့ချေဝရေသာတော်ကြောင့်မိကိုတော်မိကိုကြီးမိပေချူကြီးတဲ့လူတဲ့ချေအမေရိကလေရကြောင့်ဖုန်ယူဟိုနာတော်ကမလူရှိရုံတော်တော်နီနာအမေရိကဝတ်ချောတဲ့ဝတ်ချောဝတ်ကြည့်တဲ့ဝတ်ချီလူတဲ့စီပါကေရင်ရတောစစတဲ့တာလီအဲ့ရတဲ့ခုံဝတ်ချောဝတ်ချောအကျေဟာလောထာလောထေမုဒောကျွန်းကျေကျေတဖမစီပေါ်ချာယာအိုယန်ဒလာစီချောတီကမောနီနာချမပူတော်လူတဲ့ချေယူကန်ရှိကတာလူရှိန်နော်လူတဲ့ချေနေပပဝတီလူတဲ့ချေဆိုဗီယက်တီတက်တက်တဖတေညဟုန်ကြီးဝဒင်းဘလန်ဒီယစယီယာခုံဝဆလိုက်ကျီယာခုံဝချီယုံအချီကြလာမတော်လူတူဆိုင်ချီတော်လူတူလူတဲ့ချေစယလီတဲ့ကျေတဖတေညဟုန်မသူအနေမွန်တနာယမမွန်နေကြမတော်ယူခဲဝတ်တော်ဝကတာအမွန်နေတော်တကားကြမတော်နေကီနော်အနေစီလဝစံကတာတော်အမမုတ်ကေတော်ကြလရှေဝနီနဇောပေါနဲအတကားတယ်ကေပေအမေရိကန်နော်ယပေအာနီနာကျေရှေလနေကေတော်မိနေမိကတော်မိကိုကြီးကျနေရတော်သတိလူစုပေချိုအလူမီပေချိုချီလူပေချိုချီနော်ကေပေရတောင်ကြီးရှေနေပူယောနီနံအယောင်လီထကီအဲ့တော့ဘေးမွားအထကြီးရမလို့အကတော်ဆွေပေးရမောစွန်းလူညောင်းတနမောထကြီးစစ်တဲ့ထကြီးဒီမူယောက်ကျလာစီကျစုပေးပေါ်စုပလပေါ်တော့ကြောင်းတော့ကြီးလက်ဒီမောလူညောင်းအဲ့နီနော်အကတော်ကျတော့ယူဆိုရလေတဲ့ရတော်လိကြတော်လိကြယွန်ချူလိကြတော်လိကြရတော်လူဝနစုပေးချိုချင်းနဲ့ဟာရဝရတော်လိကြနဲ့ကျထောအမေရိကပေါ့ကျအမေရိကစီကျခနချမောထကြီးကြီးထကြီးဒီချီလူလာတို့လုံးစံရှင်းနေပပတဲ့ဆောစုနေကြလေယေတကင်းကြေကတရှိလူညောင်းဟောနေနာစုပိချချင်းတဲ့အာမီမီလူညောင်းစုပိချချင်းတဲ့အာအပိချချင်းဆောစီဟာရကေအပိချချင်းတဲ့အမေရိကတကင်းသိချတော့နော်ယေတကင်းတော့ကျွန်내အကတော့ယေကျွန်내အကတော့အကကြီးနာမလင်းတော်လို့တဲ့ချင်းတော့တရှိတရှိနော်ကြတဲ့ချေဝညောတော်လို့တဲ့ချေကိုဟောနာတော့ကြတဲ့ချေဝမလူရှေလူတီတီကျွန်တော်ရင်တော့ဆိုင်လို့နော်တရှိပေယချင်းမချဆိုင်တရှိလူချေကျွန်တော်ကြလူတဲ့ချေညောတော်တီတော့ဆိုင်ကြညောတော်ထူလထံစဖာဆိုရလည်းညောတော်တီကြီးလင်းတော်ချာတန်တော်လို့အဲ့ဒီကြွေဖို့ယူအဲ့နေမကြတရှိနော်မိကလည်းဦးတီတီတော့ကြောင့်လူတဲ့ချေလားစီတော့ခေါ်ဟာတဲ့
อเมริกาจะเคลื่อนออกมาจีต่อสายจะก็มุ่งเนี่ยมั่วกูมั่วจ่อเจก็จีรียาอยู่ว่าเต่าจีรีก็รู้เชื่อสารนะเขาเดินก็กองบกสัวป่อจังเลยจีละมั่วเลยเจว่านี่นะเจี๊ยบพอเต็มหมดซื้อเจี๊ยห้องรถถ่านรถเทนเราจะได้เจอแล้วจริงจังแล้วมั่วเราจะได้เจอแล้วเจี๊ยมั่วเกยยืมเพิ่งไอ้ก้อนจังกุ้งจังก็ลูกที่เทียซื้อเลยจีละตั้งมั่วเราจะได้เจอแล้วเจี๊ยลูกนี้ได้เจอป้าจะส่งเป็นจ้อยพาเทลาเป็นลูกนี้สาหกรนั่นเราชิมมั่วเราจะได้เจอจงลินเดอร์อีจงไม่พูดอยู่จะเจ้าวันนี้นะเธอกี่มาสาตอรู้วันแอบไปอยู่จีกันก็ตั้งสิ่งที่ปลอดเธอกี่ลูกเตยหาเจอเธอกี่อายุจำเกิดว่าวิธีนี้เนี่ยจะทำเราเลยชิมว่าจะเธอกี่ละมั้งเธอกี่ที่จะขี่จะแอบก็จะอันเดออเมริกันนะมุ่งจะเจียพอว่าร้องนะจีจินเทนะจีจะเจียเนี่ยนะโหก็โหน่าตัวเอมุ่งเสียงบัวหลอนนั่นจีจะน่ายิ่งจุดตัวสีสุดเทียนมุ่งเทียน天大了也懂得了现在今天到西市市要的现在你这种狗这些也是现在就我能从皮贴皮从那里出去嘛这种不要去到这亚种了给你给这样给做亚做专业模式到这我俺们那个在这住的呢一种没朋友我怎么你在少死我那么了变的呢如果按狗一按被就进了嘛你要我你呢你要我来我的人都在前面干了但是车机一把但是嘛投入了八个八干的给车机好几栋头八个八干的要你们都用我那些 echo 一 echo 就进了去来摸叫我们在车上看到那多的摸叫我们找人的姐姐拉下去你那找跟我那都是嘛我都也不听嘛有学习有学也不听嘛起起起也不听去对了路在车飞两天个有个就都在找 echo 一 echo 就进了去个也保护路啊路中大这种的一道老师啊这些公里嘛了呢说实话是呢那些些公里这些里拉了些背路这些那些还不那么努力还不那么弄是呢也一不能都背到那我们老别说路这些我尿着红地带呢真的因为他的是被讲梦嘛梦的佛的路这些一三眼见到昨天到早上呢也不用忙那么别人怕背的呢都搞些古背弄了古就没弄这些啊玩少了不去摸玩提了不去摸掉玩家具了干嘛弄这哦你这个人就没了两个头我狗下狗医生你只要阿姐要查了你都没狗下去你请假刚刚在错误不能搞论就不知道你那公司那天他妈说下脚等于没能打好就不弄这给定你讲梦耶哎开了那玻璃呢就这东西容易啥了解阿姆里干呢只要一路在车我女儿没定孔了叫我保定也得死啊那要干嘛要这样的要干嘛死了了杀的容易去摸这孔我找我找哪找个要他要靠东西的呢要这古海子看那么多的古海的都在东街呢是呢但是这里路叫南海呢嘛那些一年能摸这么巧呢哎呀一度都落阿姆里干摸能够一想摸阿姆里干落给贴拉些落给了叫给平衡的电脑就抓到轮的电嘛都都落摸能够一想呢你也一度都在东街但是头干人街了街各种落落了各亲家大卡腾街开业呢给你讲嘛耶ก็นี่ตาโตยงลีนั่นนะจีตาเดียวอยู่ว่าจำมงว่าจับเกะว่าสิทธิขันสอรีได้ท่อเลยเจก็ละโตละถั่วมงได้เจอินจีถมเราเจอยู่ว่าจีตาว่ารุ่นนี้สิทธิขันสอเจเตียนดังเลยที่จะปลอกการรุ่นเห็นได้ยากจะที่นี่จำมงอีอย่างเลยไปจำมงที่เดียวลีนั่นเจอมูลาแต่เนี่ยสติวิเคปิจุเซนติมปลอกสุจีตลอดเลยปลอกการรุ่นเห็นได้เดียวเป็นมงว่าจีนจะก็จังรุ่นนี้ฟาดกันเลยยาอีจงมีมงยาถูกว่าเขาเนาะมาเนี่ยมอสเชื่อของเด้อแต่สิ่งนี้ยาเลี้ยถูกว่าอีดูปัตตาเลยกูว่าอีดูวันนี้เนาะวันนี้เนาะปัตตัวเนาะที่ถูกเลยที่กูยิ่งมันจะขายเยอะที่กระทั่งเนาะกูอยากจะต่อรู้ที่ก็ตีเลยเนาะที่นี่จำมง呀这也被我师父这师父呢不能都要知道他的要师父呢这要你知道到底那的师父路你话就退路你上哪里去了师父呢都要师父呢像那二兄他呢我叫师父我小路呢干等想讲的要师父的记录讲到了骨头地在阿路边境跟我的是整个政界有个情节刚刚阿路犯了各就要一度把他路你打落了你要变成破骨头真的破坏了哈哈哈哈
整齐领导喽，用了别多把他们面嘛，人把人把人跪了，跪的几下就几下，跪包了这里也过去包啊，跪人在跪了在拉丁的青年是，那些搞包养搞包养呐，几道菜的搞包错呐，你去包呢，搞嘛搞包了的，老板钱了弄点，老乡了点，搞人一起包的，弄点弄牛肉呐，还几道加卤了呢。搿种人加盟加入了嘛，但是呢，我去报的要搞补贴，就他那边讲要去搞大的，我要去搞大铁板铁笼呐。第二年那龙木加入那都多了，不就不偷啊？拉走拉家进到不路里呢？哦，不就蒙了嘛？摘的地很摘的，路卖了是白马新机了咯，啊，都啥程度啊？那那老手里那啦，白马新机那都白弄了过去摸了去，摸啥程度去？不就摸就了别开了高安的呢？好狗人那些都多吃多捡的呢？走了问题，你让那白路上了的，没路呢出水了呢？嘛你要一顿能挣钱，吃不了的了，办得的钱，你去你亲家家了，你开始要去开始，去开多少的，侬有么能够一箱子？今天嘛，没说得啥时间，阿么个路路啥时间了？有么害我阿根廷个？结果全部弄掉路了，都被人拉走拉去的，一起包一起去包，侬你们觉得得啥时间的？阿么个天的？啊，侬实在条件一到达了，好拿来，别嘛星期六了，当天呢我赚到。